ମାଇକେ ପଚରାମି। ଓ, ତମର ମାଇକେ ତମେ ପଚରାବ? ହେ। ହଁ। ଇଟା କାଁ କଥା ପଚରାବ? ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋରାଇ, ପ୍ରଶ୍ନ ପଚାରୁଛି ଦିଅ ବତାଇ। ଶିବଙ୍କର ଜଟା କାଟିଲା କିଏ? ମାର୍ଜାର କେମିତି ଜନମ ହୁଏ? ଇ ସୁରୁ ପିଲାକେ କେନ୍ ଆଡୁ ତମେ ଇଟା ଆନଲ କହୁଛି। ବୁଝ। ଇଟା ବୁଝ ଗୋ ମାଇ, ଆରୁ ବାବୁ ସଙ୍ଗେ ପଛେ ଯୁଝିବ। ଇଟା ବୁଝେଇ ସାରଲେ ତମେ ମତେ କାଣା ଦେବ ପିଲା? କାଣା ଦେବ? ଇ କଥା ବୁଝେ। ଏ ବୁଝେଇ ଦେଲେ ତମର ମାଇକେ କାଣା ଉପହାର ଦେବ? ମୋ ମାଇ ଯାହା ଦେଲେ। ପିଲା ଦେଖୁଛ, ଆମ ଘରକେ ଆସିକରି ମତେ ପ୍ରଶ୍ନ କରୁଛ। ବେଲେ ଇ ପିଲାନୁ ଇ ପିଲା ବହୁତ ଚାଲାକ ଅଛେ, ହେଁ? ମୁଇଁ ଯେହେତୁ କୁଞ୍ଜ ଘରକେ, ଭଗବାନ ଆମ ଘରକେ ଆସିଛନ୍, ବେଲେ ମୁଇଁ ପ୍ରଶ୍ନ କରବାର କଥା। ପିଲା ଆସିକରି ମତେ ପହେଲା ପ୍ରଶ୍ନ ମତେ କରୁଛେ। ହେଟା ଅଲଗା ରୂପ କିନି। ପଢି ଦେଖ। ଆହା, ଶ୍ରୀ ହରି ଶ୍ରୀକୃଷ୍ଣ ବୋଲନ୍ତେ ଶୁଣ ଗୋରାଇ, ଆଚ୍ଛା ପ୍ରଶ୍ନ ପଚାରୁଛି ଦିଅ ବତାଇ। ଶିବଙ୍କର ଜଟା କାଟିଲା କିଏ? ମାର୍ଜାର କେମିତି ଜନମ ହୁଏ? ଏକଥା ଦେବ ବୁଝାଇ ରାଧା ମାଇ। ଶୁଣୁଥି ତେବେ ପ୍ରତେ ଯିବି ମୁହିଁ। ଇତି ଶ୍ରୀ ଭାଗବତ। ବଏଲେ ବାବୁର ପ୍ରଶ୍ନ, ଶିବଙ୍କର ଜଟା କିଏ କାଟଲା ଆଉ ମାର୍ଜାର କେନ୍ତା କରି ଜନ୍ମ ହେଲା? ମାର୍ଜାର ବୋଲେ ନି ହେବ ମାଇ, ମାର୍ଜାର ବୋଲେ କାଣା ଜାନିଛ? ବିଲେଇ। ଆମକେ ଛୋଟ ବୋଲୁଛ କାଁ? ଆମେ ଛୋଟ ନାଇଁ ଶିଖା। ଏଟା କେଉଁ ପୁରାଣର କଥା ବୁଝାଇ କହିବ ତୁମେ ରାଧିକା? କେନ୍ ପୁରାଣର କଥା, କେତେ ପୃଷ୍ଠାରେ ଅଛି? ଛୋଟ ମାଇ। କି ଶୁଣ ହେ ସୁଜନ ଦେଇନ ମନ, ଶୁଣ ହେ ସୁଜନ ଦେଇନ ମନ, ପୁରାଣର କଥା, ପୁରାଣର କଥା, ପୁରାଣର କଥା କର ଶ୍ରବଣ। ହେ ସୁଜନ ଶୁଣ ହେ ଦେଇନ ମନ, ହେ ସୁଜନ ଶୁଣ ହେ ଦେଇନ ମନ। ଏକ ଦିନକରେ ସେହି ଯମରାଜା ଗଲେ ଯେ କୈଳାସପୁର। ଏକ ଦିନକରେ ସେହି ଯମରାଜ ଗଲେ ଯେ କୈଳାସପୁର। ବାଟ ଜଗିଥିଲେ, ବାଟ ଜଗିଥିଲେ, ବାଟ ଜଗିଥିଲେ, ବାଟ ଜଗିଥିଲେ ସେହି ପ୍ରଭୁ ଲମ୍ବୋଦର। ହେ ସୁଜନ ଶୁଣ ହେ ଦେଇନ ମନ, ହେ ସୁଜନ ଶୁଣ ହେ ଦେଇନ ମନ। ବାବୁ ଗୋ, ତ ଦିନେ ମହାଦେବ କୈଳାସ ପର୍ବତରେ ଘୋର ତପସ୍ୟା କରୁଥିଲେ। ହଁ, ହଁ। ତ ତପସ୍ୟା କଲା ସମୟରେ ତାଙ୍କର ମାନସ ପୁତ୍ର ଗଣେଶଙ୍କୁ ଜଗବା ଲାଗି କହିଥିଲେ ଯେ ଯେକୌଣସି ଲୋକ ଆସିଲେ ମଧ୍ୟ ମୋର୍ ପାସ୍କେ ତାକେ ଛାଡ଼ି ନାଇଁ ଦେବ। ଛାଡ଼ି ନାଇଁ ଦେବ। ତ ଦିନେ ସେଇ ଯମରାଜା ଭଗବାନ ମହାଦେବଙ୍କୁ ଦେଖା କରବା ଲାଗି ଯାଇଛନ୍। ହଁ, ହଁ। ତ ସେଇ ପ୍ରଭୁ ଲମ୍ବୋଦର ଶିବଙ୍କର ରାସ୍ତା ବୋଇଲେ ତାଙ୍କର ବାଟକେ ଜଗିକି ରହିଛନ୍। ହଁ, ହଁ। ତ ଯମରାଜ କହିଲେ ଯେ ମତେ ଛାଡ଼ି ଦିଅ, ମୁଇଁ ଶିବଙ୍କୁ ଟିକେ ଦେଖା କରିବି ବୋଇଲେ। ଦେଖା କରିବି ବୋଇଲେ। ତ ଗଣେଶ ତ ଆଦେଶ ପାଇଥିଲେ ବାପାଙ୍କ ଠାରୁ, ଯେ କୌଣସି ଲୋକ ଆସିଲେ ମଧ୍ୟ ମୁଇଁ ଛାଡ଼ି ନାଇଁ ଦିଏ। ତ ଯେତେବେଳେ କ୍ରୋଧ ହେଇଗଲେ ଯମରାଜା, ଯମରାଜା ଏବଂ ପ୍ରଭୁ ଲମ୍ବୋଦରଙ୍କର ତାଙ୍କର ଯୁଦ୍ଧ ହେଲା। ତ ସେଇ ସମୟରେ କାଣା କଲେ? କାଣା କଲେ? ଆଗୋ ପ୍ରଭୁ ଲମ୍ବୋଦର ବିଚାର କରନ୍ତେ ଶୁଣ ଶୁଣ ସାଧୁ ନର। ପ୍ରଭୁ ଲମ୍ବୋଦର ବିଚାର କରନ୍ତେ ଶୁଣ ଶୁଣ ସାଧୁ ନର। ଯମରାଜାକୁ ଯେ ବନ୍ଦନ କରିଲେ, ଯମରାଜାକୁ ଯେ ବନ୍ଦନ କରିଲେ, ଏଥୁ ଅନ୍ତେ ଯାହା ହେଲାଟି ଶୁଣ, ହେ ସୁଜନେ ଶୁଣ ଶୁଣ ଦେଇ ମନ, ହେ ସୁଜନେ ଶୁଣ ଶୁଣ ଦେଇ ମନ। ଶୁଣୁଛ କି ଗୋ ପିଲା? ଶୁଣୁଛ କି ମାଇ? ଶୁଣୁଛେ ମାଇ। ଭଲ ଲାଗୁଛି ତ? ବୋଇଲେ କାଣା ହେଲା ଜାଣିଛ ପିଲା? ସେଇ ପ୍ରଭୁ ଲମ୍ବୋଦର ସେଇ ଯମରାଜକେ ବନ୍ଧନ କରି ପକାଇଲେ। ତ ଯମରାଜ ଯଦି କୈଳାସ ପର୍ବତରେ ବନ୍ଧନ ହେଇଥିବେ, ବୋଇଲେ ଯେତେ ବିଶ୍ୱ ବ୍ରହ୍ମାଣ୍ଡରେ ଯାହାର ମୃତ୍ୟୁ ହେସି, ସେଇ ଯମରାଜ ତାଙ୍କୁ ନେସନ୍। ତ ଦେଖିଲେ ବ୍ରହ୍ମଦେବକୁ ଚିନ୍ତା ହେଇଗଲା, ଯଦି ଯମରାଜାକୁ ଯଦି ପ୍ରଭୁ ଗଣେଶ ବାନ୍ଧି କରି ରଖିବେ, ବୋଇଲେ ଯେତେ ଲୋକ ମଲେ ବି ତାଙ୍କ ମଲା ସଙ୍ଗେ ସମାନ। କିଏ ବିଚାର କରବା? ବିଚାର କରବାର ଲୋକ ନାଇଁ ନା, ସମସ୍ତେ ବଞ୍ଚି କରି ରହିବେ ବୋଇଲେ ଏଇ ସୃଷ୍ଟିଟା କେନ୍ତା କରି ଚାଲବା ବୋଇଲେ। ଆଉ ସେ ପ୍ରଭୁ ବ୍ରହ୍ମଦେବ ଗଣେଶଙ୍କୁ ଯାଇକରି ବାର୍ତ୍ତା କରୁଛନ୍ ହଁ, ହଁ। ଯେ ଯମରାଜକୁ ତୁମେ ଛାଡ଼ି ଦିଅ ବୋଇଲେ। ଛାଡ଼ି ଦିଅ ବୋଇଲେ। ଆଉ ଯେତେବେଳେ ମହାଦେବ ଏବଂ ବ୍ରହ୍ମା କଥା ହେଲେ, ହଁ, ହଁ। ତ ମହାଦେବ କାଣା କଲେ ଜାଣିଛ କି? କାଣା କଲେ ଗୋ? ତ ମୁଇଁ ତ ଯମରାଜାକେ ଛାଡ଼ି ନାଇଁ ପାରେ ବୋଲି ଯେତେବେଳେ ଗଣେଶ କହିଲେ, ତ ମହାଦେବ ବିଚାର କଲେ, ବ୍ରହ୍ମା ମଧ୍ୟ ବିଚାର କଲେ, ଆଉ ଦୁଇଟା ରୂପ ଧାରଣ କଲେ। କିଏ? ଧର୍ମ ଦେବତା। ସେ ଯମରାଜା ଦୁଇଟା ରୂପ ଧାରଣ କଲେ, ଗୁଟେ ଅଂଶ ତମର ଆଡ଼େ ଥାଉ, ଆଉ ଗୁଟେ ଅଂଶ ସେ ଯମପୁରକେ ଯାଉଛେ, ସେ ବି ବିଚାର କରବେ ବୋଇଲେ। ହଁ, ହଁ। ତ ଗୁଟେ ଅଂଶରୁ କିଏ ଜନ୍ମ ହେଲେ ଜାଣିଛ? ଆଗୋ ଏକ ଅରସରୁ ମୂଷିକ ଜନମ, ଶୁଣ ଶୁଣ ସାଧୁ ଜନ। ଏକ ଅରସରୁ ମୂଷିକ ଜନମ, ଶୁଣ ଶୁଣ ସାଧୁ ଜନ। ଗଣେଶଙ୍କ ଦେଖ, ଗଣେଶଙ୍କ ଦେଖ, ଗଣେଶଙ୍କ ଦେଖ, ଗଣେଶଙ୍କ ଦେଖ, ଗଣେଶଙ୍କ ହେଲା ସେହି ବାହନ। ହେ ସୁଜନେ ଶୁଣ ଶୁଣ ଦେଇ ମନ, ହେ ସୁଜନେ ଶୁଣ ଶୁଣ ଦେଇ ମନ। ତ ଯମରାଜା ଯେତେବେଳେ ଦୁଇଟା ରୂପ ଧାରଣ କଲେ, ହଁ, ହଁ। ଗୋଟେ ଯମରାଜା ତାଙ୍କର ଯମପୁରକେ ଗଲେ ବିଚାର କରିବା ପାଇଁ, ଆଉ ଗୋଟେ ଅଂଶରୁ ମୂଷା, ଆମର ଭାଷାରେ ମୂଷା କହେସନ୍, ହଁ, ହଁ। ମୂଷିକ ହେଇକରି ଜନ୍ମ ହେଲା। ହଁ, ହଁ। ତ ସେଇ ମୂଷିକକୁ ପ୍ରଭୁ ଲମ୍ବୋଦର ତାଙ୍କର ବାହନ କରି ବାହନ କଲେ। ତ ସେ ମୂଷିକ ଦିନେ କାଣା କଲା ଜାଣିଛ ଗୋ ବାବୁ? କାଣା କଲା? ଆଗ କୈଳାସ ପୂର୍ବରେ, କୈଳାସପୁରରେ ସେହି ମୂଷିକ ଯେ କଲା ସେହୁ ଅତ୍ୟାଚାର। କୈଳାସପୁରରେ ସେହି ମୂଷିକ ଯେ କଲା ସେହୁ ଅତ୍ୟାଚାର। ଶିବଙ୍କର ଜଟା, ଶିବଙ୍କର ଜଟା, ଶିବଙ୍କର ଜଟା, ଶିବଙ୍କର ଜଟା କାଟିଲା ଦେଖ ହେ ଜନ, ହେ ସୁଜନେ ଶୁଣ ଶୁଣ ଦେଇ ମନ। ହେ ସୁଜନେ ଶୁଣ ଶୁଣ ଦେଇ ମନ। ବାବୁ ଗୋ। ମାଇ ଗୋ। ତ ଯେତେବେଳେ ସେଇ ଯମରାଜା ଅଂଶରୁ ମୂଷିକ ଜନ୍ମ ହେଲା, ହଁ, ହଁ। ଏବଂ ଗଣେଶଙ୍କର ଅତି ପ୍ରିୟ ଭକ୍ତ ହେଇଗଲା ମୂଷିକ ଦୈତ୍ୟ। ହଁ, ହଁ। ତ ସେ ମୂଷିକ ଯେତେବେଳେ ଜନ୍ମ ହେଇଛି, କୈଳାସ ପର୍ବତରେ ଯେତେ ଗଛ, ପତ୍ର, ଫୁଲ, ବନ, ଗିରି ସମସ୍ତଙ୍କୁ ଉଦୁର୍ନାଶ କରିଦେଲା। ଆଉ ଯେତେବେଳେ ମହାଦେବ ଶୟନ କରିଛନ୍, ସେଇ ସମୟରେ ମହାଦେବଙ୍କର ତାଙ୍କର ଯେନ୍ ଜଟା ଧାରଣ କରିଥିଲେ, ସେ ଜଟାକୁ ମଧ୍ୟ କାଟିଦେଲେ। ହଁ, ହଁ। ତ ମହାଦେବ କ୍ରୋଧ ହେଇଗଲେ। କ୍ରୋଧ ହେଇଗଲେ। ଆଉ ସେମାନେ କାଣା କଲେ? ଆଗୋ ମହାଦେବ ଜଟାରୁ ଦେଖ ସୁଜନ ମାର୍ଜାର ହେଲା ଜନମ। ମହାଦେବ ଜଟାରୁ ଦେଖ ସୁଜନ ମାର୍ଜାର ହେଲା ଜନମ। ଏଥୁ ଅନ୍ତେ ଯାହା, ଏଥୁ ଅନ୍ତେ ଯାହା, ଏଥୁ ଅନ୍ତେ ଯାହା, ଏଥୁ ଅନ୍ତେ ଯାହା ହେଲାଟି ଦେଇଣ ମନ। ହେ ସୁଜନେ ଶୁଣ ଶୁଣ ଦେଇ ମନ। ହେ ସୁଜନେ ଶୁଣ ଶୁଣ ଦେଇ ମନ। ସେ ଡାଲେ ବସି। ବାବୁ ଗୋ। ମାଇ ଗୋ। ତ ମହାଦେବ ଯେତେବେଳେ କ୍ରୋଧ ହେଇଗଲେ, ହଁ, ହଁ। କାହିଁକି କ୍ରୋଧ ହେଲେ? ସେଇ ମୂଷିକ ମହାଦେବଙ୍କର ଜଟାକୁ ମଧ୍ୟ କାଟି ଦେଇଥିଲା। କାଟିଥିଲା। ତ ସେଇ ସମୟରେ ଯେତେବେଳେ ମହାଦେବ କ୍ରୋଧ ହେଇଗଲେ, ମହାଦେବ ତାଙ୍କର ଜଟାରୁ ମାର୍ଜାରକେ ଜନ୍ମ କଲେ। ହଁ, ହଁ। ମାର୍ଜାର ବେଲେ ବିରାଡ଼ି। ହଁ, ବାବୁ ଯେନ୍ ପ୍ରଶ୍ନ କରିଥିଲେ, ହଁ, ହଁ। ତ ବାବୁର ପ୍ରଶ୍ନ କାଣା ଥିଲା ଜାଣିଛ? ହଁ, ହଁ। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ରାଇ, ପ୍ରଶ୍ନ ପଚାରୁଛି ଦିଅ ବତାଇ। ଶିବଙ୍କର ଜଟା କାଟିଲା କିଏ? ବୋଇଲେ ଶିବଙ୍କର ଜଟା ଯେନ୍ ଯମ ରାଜାଙ୍କର ଗୁଟେ ଅରସରୁ ଜନ୍ମ ହେଇଥିଲା ମୂଷିକ। ଶିବଙ୍କର ଜଟାକେ ସେ ମୂଷିକ ଯେତେବେଲେ କାଟି ଦେଇଛି, କ୍ରୋଧେ ଜର ଜର ହେଇଗଲେ, ଆର୍ ତାଙ୍କର ଜଟାରୁ ଗୁଟେ ମାର୍ଜାର ଜନ୍ମ କଲେ। ମାର୍ଜାର ବୋଇଲେ ବିରାଡ଼ି। କାଏଁ ଜନ୍ମ କଲେ? ଇ ମୋର୍ ଜଟାକେ ଯେନ୍ ମୂଷିକ କାଟିଛେ, ତାକୁ ପ୍ରତିଶୋଧ ନେବା ବୋଲିକରି। ହଁ, ମାର୍ଜାର କେମିତି ଜନ୍ମ ହେଲା? ବୋଇଲେ ଶିବଙ୍କର ତାଙ୍କର ଜଟାରୁ କ୍ରୋଧ ହେଇକରି ସେଇ ମହାଦେବ ମାର୍ଜାରକେ ଜନ୍ମ କରିଥିଲେ। ଆଗୋ ବ୍ରହ୍ମାଣ୍ଡ ପୁରାଣ ଦ୍ୱିତୀୟ ଅଧ୍ୟାୟ ରହିଛି ଦେଖ ପ୍ରମାଣ। ବ୍ରହ୍ମାଣ୍ଡ ପୁରାଣ ଦ୍ୱିତୀୟ ଅଧ୍ୟାୟ ରହିଛି ଦେଖ ପ୍ରମାଣ। 59 ପୃଷ୍ଠା, 59 ପୃଷ୍ଠା, 59 ପୃଷ୍ଠା, 59 ପୃଷ୍ଠା ରହିଛି ତାର ପ୍ରମାଣ। ହେ ସୁଜନ ଶୁଣ ଶୁଣ ଦେଇ ମନ, ହେ ସୁଜନ ଶୁଣ ଶୁଣ ଦେଇ ମନ।